ပရိသတ်ကြီးအမင်္ဂလာပါအာနိုင်ရှင်ဒုတိယတစ်ခေါက်ဒုတိယအချိန်ပေါ့နော်အခုဗီဒီယိုဖိုင်ရိုက်ပြီးတော့ပတ်ပလင်းနဲ့တင်ပါပါအာနိုင်ရှင်တစ်ခါမှလည်းလိုက်မတင်ဘူးဆိုတာသိပါတယ်နော်ဗီဒီယိုဖိုင်ကိုလည်းလွန်ခဲ့တဲ့၄လလောက်ကတစ်ခါတော့တင်ထားတယ်အဲ့ဒါလည်းကိုယ့်ဘက်ကဖြည့်ရှင်းရမယ်ကိစ္စရှိလို့နိုင်ရှင်တင်ပြီးတင်တာပါပေါ့နော်နိုင်ရှင်ရဲ့ဟွာပါပေါ့ ဘောပေါ်မှာပေါ့နိုင်ရှင်တစ်ခါမှအဲ့လိုဗီဒီယိုဖိုင်တွေလို့လိုက်တွေလို့တစ်ခါမှတောင်းတောင်းတင်ဘူးတဲ့လူမဟုတ်ပါဘူးသိကြမှာပါအခုလဲဟိုဒါကဟိုကိုယ့်ဘက်ကပရိသတ်တွေအကုန်လုံးကမဖြေရှင်းဘူးလားမဖြေရှင်းဘူးလားဘာလို့ငြိမ်နေတာလဲဟိုအမြဲတမ်းအရင်တုန်းကတော့ရေးနေကြအခုဘာလို့မရေးတာလဲမဖြေရှင်းဘူးလားလို့ခဏခဏလေးညတညာလုံးနေပြောလာတဲ့အတွက်ကိုဟိုမှန်တိုင်းပြောမယ်ဆိုရင်တော့ရေး
ရေးတင်စိတ်လည်းမရှိဘူးဒါပေမဲ့အခုဟာကအရန်ကိုပြောလာကြတဲ့အတွက်ကိုယ့်အထက်ကလူကြီးတွေရောကိုယ့်နဲ့လုံဖော်ကိုင်ပတ်တွေရောအကုန်လုံးကိုယ့်ပြိတ္တတွေပါအမဖြည့်ရှင်းတင်တယ်နော်နှုတ်မဆိုအမတို့မှားတို့ဖြစ်နေမယ်နော်အဲ့လိုပြောတဲ့အတွက်ကိုနိုင်ရှင်ကဒါစာမရေးတော့ပါဘူးအရန်နေအချိန်ကြာလို့ဗီဒီယိုဖိုင်နဲ့ရိုက်ပြီးတော့နိုင်ရှင်တို့တင်มาပါဗောပတ်ကလေးနဲ့တင်มาပါဗောအဲကားကိစ္စကတော့ဟိုဘသူမှားလဲဘသူမှန်လဲဆိုတာဟိုခိုးကြမှာဟိုနိုင်ရှင်တို့ဟွာဗောနော်52လမ်းရုံမှာတိုက်มาပါတိုင်တဲ့အခါကြတော့မှဟိုကြတော့မှလူကြီးတွေကသူ့ဟာသူဖြည့်ရှင်းလိုက်မယ်ဒါပေမဲ့အစအဆုံးကိုတော့နိုင်ရှင်တို့ပြောပြပါမယ်နိုင်ရှင်တို့ဟိုဒီမျက်ခွက်တွေနဲ့လိန်လို့တော့မရဘူးဆိုတာသိတယ်မလားနိုင်ရှင်တို့မလိန်ဘူးအမှန်တိုင်းပဲပြောပြမယ်တပ်တွေလည်းအများကြီးရှိပါတယ်အမှန်ကိုအဲ့တော့ကားမောင်းတဲ့ကိစ္စကိုတော့ဟိုကနိုင်ရှင်ကတိတ်နားမလဲတော့ကိုပင်းသူ့ဟာသူပြောပြလိုက်မလားကိုပင်းလာပြောပြလိုက်ဟုတ်ကဲ့အားလုံးကြည့်နေကြပြိတ္တအားလုံးမင်္ဂလာပါခင်ဗျာအာဖြည့်ပုံကတော့ဒီလိုပြကျွန်တော်မြောက်ကလာနောက်ကလာမိပွိုင်ပေါ့မိပွိုင်အဲမိပွိုင်နာတော့မသိဘူးဗျာကျွန်တော်တို့ဒီလေစိတ်ဘက်သွားတယ်မိပွိုင်ပေါ့အဲလေစိတ်ဘက်သွားတယ်ပြီးပြီကျွန်တော်မြောက်ကလာလမ်းတိုင်းလာပြီးတော့အဲဒီစိတ်ဘက်ပြွေမယ်ပေါ့ပြွေမယ်မိပွိုင်မှာကျွန်တော်ပြွေမယ်လမ်းတိုင်းဟိုးအရှိကြီးပဲကျွန်တော်အတန်းစီစီစီနဲ့တဖြည်းဖြည်းနဲ့လွတ်သွားလဲကျွန်တော်ရောက်လာရောက်လာအရှိကိုရောက်လာပြီးတော့ကျွန်တော်လက်ကြတော့မိစိမ့်သွားတော့ကျွန်တော်ပြွေသွားတယ်ကျွန်တော်အရှိမှာ3-4စီရှိတယ်ကျွန်တော်အဲ3-4စီနောက်ကပေါ့ကျွန်တော်နောက်မှာလည်းအဲ့လိုပဲပြွေကားတွေရှိတယ်ဒီစိမ့်သွားလို့ကိုယ်သွားကြတယ်ကိုယ်သွားကြကိုယ်သွားတယ်သူကူးလဲကိုယ်ရောရထားတန်လန်းပဲရောက်သွားတယ်ရောက်တဲ့အချိန်မှာသူတန်လန်းပိတ်သွားပိတ်လိုက်တော့ဟိုဘယ်လိုပြောမလဲကျွန်တော်ရှိမှ3စီးလောက်ပေါ့3စီးလောက်ဆိုကျွန်တော်ခံမန်းပေါ့လမ်းကြည့်လိုက်တာဒီခံမန်းပေါ့3စီးလောက်ကျွန်တော်မြင်ရတယ်အဲအဲကျွန်တော်နောက်မှလည်းနောက်ထပ်3စီး4စီးလောက်တော့ရှိတယ်ပေါ့နော်အဲဟိုမီးပွိုက်ထိတ်လောက်ကြည့်ရအမှရထားတန်လန်းပြီးတဲ့အချိန်မှာကျွန်တော်တို့ကရက်နေတယ်ပေါ့ရက်နေပြီးတော့ရထားအမှတစီးဖြတ်သွားပြီးတော့သူက2စီးပြချက်ချင်းသွားတော့ဟိုနည်းနည်းလေးကြာသွားတယ်အဲ့အချိန်မှာနောက်မီးပွိုင်းတစ်ခုလွတ်တယ်ထင်တယ်ဗျ။အဲအဲ့ဒီအချိန်မှာပဲကျွန်တော်ကဒီလိုတဲ့သွားတယ်လမ်း။နော်ခိုးဘက်ကဒီတစ်ဖက်ယင်ကျော်ကဒီဘက်ကိုပြန်လာတဲ့ကားရဲ့လမ်း။အဲ့ဒီတစ်ဖက်ယင်ကျော်မှာဖြောင်းမြန်ဟိုသူတို့ကမီးပွိုင်းလည်းလွတ်ကောအားအကုန်လုံးကအရှိန်နေပတ်ပြီးတော့ဝင်လာကြတာ။အများကြီးပဲ။ဝင်လာဝင်လာတာဗျာ။ဟိုတဘောဗျာသူကသူဘလို့စိတ်နေပဲဝင်ဝင်အရေးကြီးလို့ပဲဝင်ဘာကြောင့်မဲ့ဝင်ဒါစီးကမ်းမဲ့တာပဲ။ဒါစီးကမ်းမရှိဝင်တာလေ။ကိုကိုရာဗျာဒီလိုကိုယ်လိုက်ကိုယ်ကိုကြည့်တာနဲ့လှမ်းမြင်နေရည်ဗျာဒီလိုဒဲမလို့မမြင်ရရင်လည်းထားတော့ဒီလိုကိုယ်ကိုကြည့်လိုက်ရင်လှမ်းမြင်နေရည်အော်ဟိုမှာကားကြီးပိတ်နေတယ်အော်ပွန့်ရယ်ဆင်းနေပြီငါသွားရင်ပိတ်သွားမယ်ဟောအဲ့ဒါကြောင့်မလို့ဟိုကားကြီးအရှိရဒီလိုပွန့်ဆင်းလာမဲ့ကားကြီးရှိတဲ့အတွက်ကြောင့်ငါတို့မသွားဘူးဒီလိုစိတ်နဲ့စီကန်းတကြစီကန်းရှိနေရက်မဲ့သူကရှားတယ်ဗျာဟာဟိုမှာတော့ဒီဘက်မှာခြောက်နေတယ်အဝင်ကအများဝင်လိုက်မယ်ပြီးတော့မှလက်ပြတောင်းမယ်ဆိုတော့လူတွေကြီးပဲအများကြီးအတင်ဝင်လာတာပေါ့ဗျာတဘောကတော့အဲ့လိုမျိုးပေါ့ရထာတန်လန်းကိုတစ်ဖက်ကိုပြောင်းမြောင်အောင်အလုံးဟိုတင်းပေါ့ဝင်စီကြတာပေါ့အဲဝင်စီရကြရထာတန်လန်းလှုပ်ပြီးပေါ့ဗျာလှုပ်ပြီးကျွန်တော်ရှိရကား၃နည်းစီရတယ်ဘိန်းလေးဖြင့်ကျွန်တော်လည်းလှိမ့်တာပေါ့မောင်းလို့မရဘူးနော်ဘူးဆိုပြီးဒီပါနေမောင်းလို့မရဘာလို့ညာဘက်မှာစပိတ်နေလဲရှိတယ်ဆိုင်ကားနေလဲရှိတယ်ဒီရောခလေးရောနပိတန်ရောဈေးတွေရောအဲဟိုကြောင်းတော့ကြောင်းမြန်အဲဒီအများကြီးပေါ့ဗျာအဲ့ရှင်ကတော့ဖြည်းဖြည်းပဲအရန်လည်းမောင်းလို့မရတန်လန်းလည်းရှိနေတယ်ဒီဖြည်းပဲကိုရှိရ၃နည်းစီအဲ့ဒါကိုရှိကားတွေကအတင်းဝင်တင်းဝင်ပြီးရပြောကျွန်တော်လည်းပြဿနာဖြစ်တဲ့ကားตัวน้องมายောက်ล่ะล่ะจนว่าตั้งสีจะจ้าล่ะพี่ตัวบีอ่ะยောက်ล่ะพี่แล้วอติ้นဝင်มาบ่เนาะปิ้วเปี้ยพี่แล้วจนว่าเปียตะเกยโหมาเป้จินน่ะว่ะสอดจินยုတ်ล่ะแล้วไม่รู้ยုတ်มาแล้วใส่แล้วไม่ရှိจนว่าไอ้หลูซีก้านแม่เลยกากาเตเตะๆมึงกาอจีอ่ะซะตั้วเตะล่ะเว้ยเย้กาเนี่ยซะมีแต่จนอกုံลุบดิถูกดิจนแล้วเบร้อมาไอ้หลูမျိုးดิลั้นเบี้ยวเมียนဝင်ပြီးတော့กูหลูจินเนี่ยเฉิงกูหลูจินเนี่ยลั้นย่อยောက်มาอติ้นဝင်ในหลုံจนเบร้อมาไม่ลุบจนไม่ลุบกูบาลุซะแช่หลูยนต์แล้วยนต์แล้วไอ้หลูหลုံนี่ชูนี้ย่าเราจนไม่จับจนไม่มาเนี่ยอเมยแล้วไอ้หลูฮะอย่าจะเนี่ยเดี๋ยววนไล่ป่ะแห่เนี่ยแล้วแห่แห่ดีมาแห่งารู้
ตัวมันเนี่ยยาวนี่แค่กุ้ยเลยแค่ที่มันมีเดียมีสิบเนาะมีอะไรอีหูมามีอะไรอ่ะอารมณ์จีโน่มีอะไรตัวถ้าจีโน่กว่ากูตีเลยดูแลตีเลยอารมณ์ตีเลยอารมณ์กูบอกเนาะอารมณ์ดูเวลาอะไรจีโน่อะไรกว่ากูมาเปลี่ยนอุบยากว่ากูแล้วมันกว่ากูตัวตัวกูสาวยาดูแลเองจีเลยกินสารสิละจีโน่เอามาเด็กเสียแต่ป่วยอุตัวเดียสิละตัวแต่มวยนี่จีโน่รู้เพื่อทารุตัวไอ้ลิซี่น้ามาตัวรู้อะไรไอ้แต่เธอเลยไม่อยากกูแล้วมีเมียมีตัวเดียวไปเรื่องวันยามเลยไปขี้บอกเลยว่ามีเนี่ยมากูว่าเนี่ยกูตัวแล้วจริงวันเราไม่ไปอู่เปล่าไม่ไปหรอกแต่เป็นตัวไม่วันนี้ไม่วันนี้เปล่าดามุ่งจะสอนนี่เลยเราเข้าสอนเลยเปล่าสิก้าผู้ใดก็ตั้งใจลุล่าเลยการนี้เนี่ยที่ใดจุ๋ยลิตัวที่เราอภิลูกทารีตัวสิก้าไม่ลูกทารีตั้งใจการจุ๋ยลิขันโอ้ตัวที่ลูกทารีไอ้เดียวจันว่ากูว่ากูพี่เบี้ยจิ้มเล่นตัวอะไรเลยตัวนี้เป็นแบบมันบ่เนาะตกาบิงเอออะปัวกาบิงพี่จะไซกาบะคนนี้บอกป้าจันบอกเนาะกาบิงบอกป้าจันเนี่ยโอ้ชิมีว่าชิมีว่าแล้วอ๋อที่สุดที่เราตั้งยาเลยเนี่ยโอ้กว่าเลยเชียงเนี่ยโอ้บอกเชียงก็เนี่ยนะบอกเนาะตัวก็ตัวเลยเชียงเนี่ยบอกอ้าวบาเลยบอกสุดที่เราน่าจะได้เชียงมาอ๋อที่รู้กาบะมันเนี่ยที่รู้น่ากูใจน้อยเลยอ๋อที่รู้อยู่ๆปวดตัวละบอกอ๋อเราก็เราไปทำสิวแต่เมื่อที่รู้อะไรแล้วมาเนี่ยจะรอดไหมเนาะแต่เมื่อที่เราเจอหน้ามั่งชาวโอ้ลูกเขาเนี่ยว่าลูกเขางาการที่เปลี่ยนมีอยู่ยี่จังส่วนนี้ลูกอันนี้กูเอาตัวเป๋มาเราไม่ยาวดิวชีลีเนี่ยเรื่องเนี่ยเนี่ยติงก้าวปีสิ่งเบาลงเลยไม่ยาวปูปูปูลูกฮะเบาใหญ่ด่าชีกันเบาฮารงลูกไม่ไหวเดียวยาลูกเด็กเราเมาอะไรฮะก่อนเนี่ยแค่ไหนเนี่ยดูดน้ำเลยล่ะฮะพับลูกเลยนี่ก็เข้าใจฮะจุดนั้นล้ำมาตัวเนี่ยดิลูกมาลูกกาเปลี่ยนที่ดิลูกมาลูกเป็นล้ำเป็นล่าเลยลูกอ่ามาดูล้ำมาอีกวันนะจ้าจ้าล้ำมาตัวเนี่ยดิแท้เลยตัวล้ำมาล้ำมาอู้รีตัวเลยอู้รีอู้รีเป็นอะไรมาเลยลุงเอ๋ใช่เลยลุงเอ๋ก็ใช่เลยฮะอะไรจ้าเราไม่ตีอู้จ้าเราเอ๋ก็จะอยู่ตัวเลยอ่ะลุงยังมาเลยตู้ดาวจูเป็นมาเลยอ๋อเอ๋ฮารีจ้าเลยเหรออู้เลยมันไม่มีตู้ดาวจูเป็นอ่ะมาดูอะไรแต่ข้ามาอารมณ์มีสิ่งแก่เปียกผู้หลามเขาจะยังยังไม่ได้ดูเลยยังไม่พิมพ์อยู่อ่ะยังไม่จ้าเลยไอ้เจ้ามาตู้เอ๋ยาวจ้าละฮะตัวเลยเราไม่ตีอยู่กามเอาเนี่ยดูยังมาเนี่ยนั่นแหละจีบเอาไปเอาไปอ่ะที่ก็ปีสิงห์อะไรจีโน่ที่จีโน่ยิ้มเอาไปจีโน่เชียงรายไม่ใช่ไหมพ่อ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 ไม่เอาไปยังไปยังเด้อพ่อฮะว่าด่าเป็นก็ด่าแล้วกูเปล่าเนี่ยพ่อว่าไม่ด่าแล้วน้ำเนี่ยลุงไม่มีสิเลยพ่อเสียมาจีโน่เลยจีโน่ตัวอะไรลูกจีโน่จีโน่ตัวเนี่ยแบบเปล่าเนี่ยไม่เสียอะไรนะเหรอไม่กูกล่าวว่าเสียอะไรนะฮะตัวเสียหมดละดูไหมย่าลูกอะกูพาไปลูกเลยลูกพาลูกกูเลยจีโน่ไม่เสียหูลูกอะลูกมีลูกดิบลูกหูลูกจนหมดหูเลยจนว่าจะปูงานนั้นไม่ตัวละมันเราภาษาเราอะมาเลยจนมาเลยเนี่ยมาเนี่ยมาตัวเนี่ยเราเตะไปแล้วพี่เราไม่มาเลยที่ท้องเนี่ยกูแค่เล่าน้องจ้าเนี่ยกินข้าวหมดหูหมดหูไอ้ลูกที่ทูเนี่ยทูบอกแกเล่าแกบ้าตัวมันเราอุบยามทูเอวไอ้แบบดูเรื่องคนนั้นเลยวางจีเนี่ยไอ้น่าชี้เด็ดคนนั้นเลยที่พี่เดียสาวตีด้วยไอ้เจ้ามาพี่เจ้าเนาะตู้ตู้มาตัวละตู้เอไอ้ตัวเอตู้ไม่มาละบ้าละเราไม่ตีจนเราดับบุญวางใหญ่ตู้มาตู้มาดับเลยฮะอ๋อดับเลยเอ๊ะเราจะนอนได้เพียงไงโอ้แม่เราจะวิ่งอ๋อดับเลยจิโร่ย้ายดามบุจิโร่เลยจิโร่เลยก้าเทเรียนเนาะตู้จิโร่มุก้าเพียงนี่จะย้ายดามบุกว่าแล้วก็มาเรื่อยๆดูสัฟฟิลีตู้จะวิ่งย้ายดามไปจนเราพงตัวละพงฮะยูจ้าวฮะเฮ้ยดูดูก็ไม่บอกด่าเลยดูแต่จนเราพงเนาะจนเราเปลี่ยนสีเนาะลูกแค่ลาที่เดียมดูอู้ลูกเจ้าก้าวเลยก็ไม่ปูเลยลูกเนี่ยเอาลงลูกทีมาเลยลูกพ่อเนี่ยเขาไม่รู้เลยเขาตัวมีอะไรเหี้ยไม่ปาบิชูเลยเหี้ยไม่เสียอะไรมาไม่เสียอะไรสักมาเลยมีการชุนเอาเสียก็ละมาชุนเอาลุงเองไปอ่ะพ่อได้ก็ชาบีบ่แต่ไม่ชุนเอาลงมาตัวเราเทนี่สิเป็นยังไงดิกูนั่นมาแต่งแต่ไม่ไม่อยากแต่ไม่อยากเทนี่ไม่อยากไม่ใช่แต่ไม่อยากเทนี่ตัวเดียวกูเทนี่เทนี่ไม่อยากเลยตัวกูแกก้าวอย่าไรดอกใช่ไหมก้าวอย่าไรดอกน้ำมาเลยน้ำมาเลยไอ้สิมาน้องก็ก้าวแกก้าวแกตีเงาหัวเนี่ยดีเนี่ยสบายเนี่ยคนเจ็บเนี่ยคนเนี่ยเสียเนาะก้าวเดียวไปฮะแกโดนดีแกอ่านเนี่ยแกก็กลัวเดียวแกกูเลยตัวหุ่นชิมาตัวใหญ่เลยโอ้ไอ้ชิมาเปียวดีเนี่ยไอ้มิโนะบาบิเนี่ยไอ้จุนโอะเปียวเลยดิเขมียะมันเนี่ยเทียนรู้ละลูกเขมียะมันเฮียเขมียะบาบิเนี่ยเนี่ยบาบิเนี่ยโอ้ลูกอาตุเนี่ยเย่ขอเลยเปล่าลูกขอเลยซ้ำมากว่าเลยไอ้เย่ไม่ขอเลยเฮียเย่ขอเลยซ้ำมาลูกโอ้โหดีอาตุเลยลูกไอ้ลูกเดียววันก่อนชิมาเลยตัวบีเย่โอเคโอเคจ้าตัวไล่แกไล่แกไอ้ลูกเขมียะไล่แกเสียเย่ไปไหมลูกอันนี้ตอนนั้นจีโน่จ่อพี่ด้วยไอ้หูนี่ว่าโอ้ระเบิดใจเนี่ยจีโน่ดีที่แบบคุยดีไอ้ท้องนี่มาจีโน่เช็ดยังได้เช่นมาไอ้การีอะไรน้องก็ได้ลาบอ่ะแม่ดูยาเลยจีโน่รู้ตัวโอ้ยจีโน่ได้ลาปีจีโน่บอกไอ้เช่นมาเย็นมองไอ้เย็นที่ตัวเลยพี่พี่ยี่โม่พี่อาตอนนั้นยี่ลายนะการีทับไปเปลี่ยนแกน่าแกฮอบียี่น้ำมันมีเนี่ยรบกูเลยกูก็เลยมาตัวเจ้าเลยบ้าเลยแกฮอบีอาตัวจะตัวยาพี่แม่ตัวเดียว
ကောက်ထက်ဆက်ပြန်လို့အဲ့လေသိတို့ဆိုတော့အကွေ့ကိုကွေ့ရကျွန်တော်ဟိုးခက်ခန်းလမ်းမှာကျွန်တော်တွားကြပြီးတော့ပြန်ပြီးလမ်းလျှောက်တယ်အဲ့မှာကိုယ်ပြောနေတာအဲ့မိမအဲ့မိမအဲ့ဝိုင်းလို့မိမပြောနေတာအင်းနဲ့ကိုကပြောတာပေါ့ဟာသူတို့ကလည်းမှားသေးတယ်သူတို့ကလည်းလာပြီးတော့ဝုန်းတိုင်းနေကျဲနေတာပေါ့အခုကျမယောက်ျားရဲ့ဖုန်းကိုလည်းရိုက်သွားတယ်ပေါ့အဲ့လိုလည်းပြောလည်းပြောအမလေးရဲ့ဆယ်လီဆိုပြီးတော့တဲ့စောက်ဖြစ်နေကြီးနေတာတဲ့ငစိမ့်တယ်ကြနေတာပဲဆိုတော့ဘာဖြစ်လို့လဲလို့ဘာဖြစ်လို့လဲလို့ဆယ်လီလဲစိတ်နေပဲဒေါသရှိတယ်ပြောတတ်တယ်လို့ဒါပေမဲ့တမီးတို့ဘာမှမပြောရသေးဘူးနော်လို့အန်နီတို့ပဲပြောနေတာလို့ဘာမှလဲလို့အခုပြဿနာရှာမယ်ဆိုတာစင်းငယ်လေးလို့ဟိုမှာလို့မော်တော်ပီကယ်ခေါ်ထားတယ်ဆိုတော့အမှမော်တော်ပီကယ်နဲ့ဒီကယ်လည်းဘာမှဗျာဒီကူမတိပါဘူးအမှမရှင်းမနိုင်ဘူးအမှမရှင်းမနိုင်တော့အဲ့ဒီရက်ွက်ထဲကလူကြီးဆိုတာပေါ့နော်ရက်ွက်လူကြီးကရောက်လာကိုခင်လိုင်းနဲ့လည်းတငယ်ချင်းအတိပေါ့တို့ကမဟုတ်ဘူးလို့ကွဲသွားမှာအဲ့ဒီတက်ကွဲမွေးနေ့ဟိုကသွားပါလားအဲ့တော့ပြောတဲ့ဟာကိုတမီးတို့ကအရင်ပြဿနာမရှာဘူးလို့တမီးတို့ပြဿနာရှာဖို့မဟုတ်ဘူးလို့ပြောတာလည်းမဟုတ်ဘူးဒါပေမဲ့တမီးတို့နောက်ကြာနေပြီအဲ့လိုမျိုးပြောနေလို့လို့အဲ့ဒါဆိုတော့တမီးတို့ကလည်းတက်ပွဲကိုသွားမှာလို့နောက်လည်းနောက်ကြာနေပြီအဲ့လိုပြောတာကိုအဲ့ဒီမိမကြီးကဘာပြောဆိုတော့အမလေးတဲ့စစ်တပ်မွေးနေ့သွားရမယ်စောက်ကြီးစောက်ကြဲတွေပြောနေတယ်တက်ခဲမှများနေပင်သွားမလားတော့မသိဘူးအဲ့ဒါလည်းပြောတယ်ရှင်အဲ့လိုပြောရလဲပြောတယ်ဘာမှသူတို့နဲ့မဆိုင်တဲ့စကားကြီးလည်းပြောတယ်ကိုကကိုလို့တကယ်သွားမယ်ဟာကိုသွားဖို့အဲ့အကိုကြီးကိုရှင်းပြတာအဲ့နဲ့ဟိုကိုကြီးကလည်းကဲအဲ့ဘဲကခုနလိုမျိုးမဟုတ်တော့ဟုတ်တော့မဟုတ်တော့ကျိုးပြောင်းသွားတယ်ဟုတ်တယ်အဲ့ဒီမှာတရားကလည်းကဘေးနာနေပြီးတော့ကိုကပြောနေတဲ့ဟာကိုကညီမလေးမပြောနဲ့အမားတို့ဝင်ပြောပေးမယ်ဆိုတော့အဲ့ဒီရက်ွက်ကလူတွေအကုန်လုံးကသူတို့မသိကိုကားပေါ်ကပါလာတယ်ကိုမိသားစုတွေလာကြတာပဲသူတို့ကဝင်ပြီးတော့နင်းတို့ကမရိုင်းတာနင်းတို့ကမှားတာလေနင်းတို့သူများပစ္စည်းကိုဘာလို့အဲ့လိုမျိုးတွေလောက်တာလဲငါတို့မျက်မြင်အကုန်မြင်နေမမရိုင်းရိုင်းလဲပြောသေးတယ်ခလေးတွေကိုကားမှန်တယ်လို့ဒီပိုင်းမှရတယ်ဆိုတော့ကိုတော်အဲ့ဒီလူကိုပြန်ဆွဲရတယ်ပြန်ဆွဲရတယ်အဲ့ဒီရပြီအဲ့ဒီကျေးဇူးအများကြီးတင်ပါတယ်နော်တမီးတို့တကယ်ကိုကျေးဇူးတင်ပါတယ်အဲ့ရက်ွက်ကလူတွေကိုလည်းတကယ်ကိုတိုင်လိုက်စမ်းပါကြိုက်တဲ့နေရာဦးတွေဟာလို့ကိုတွေကတော့မှအချိန်မရလို့တကယ်ကွဲသွားကြတယ်ကြည့်လို့ကဲမို့ရေရောတာတော့ဘိုးလို့ပြောရောမလားလို့ရောချင်းမပေးကထားရတော့လို့ကျွန်တော်တို့ကိစ္စကြီးတက်ပွဲသွားအောင်မယ်လို့ကိစ္စရောမှာနောက်ကြတော့ကိုခင်လိုင်းတို့နဲ့လည်းချိန်တာလို့ဘိုးနေကမှဆက်ပြီးတော့ဒီမှာကျွန်တော်ကားစင်မော်တက်ကတော့မှပြဿနာတက်တယ်လို့အဲ့လိုနိုင်ရှင်စင်မော်တက်ဖို့နိုင်ရှင်စောင့်နေတော့နိုင်ရှင်အသေးတန်သွားတာပေါ့နော်ကိုခင်လိုင်းရဲ့တကယ်ချင်းအဲ့အတူရဲ့ပေါ်တာအရက်ကွက်ထဲကအကူကြီးကကျွန်တော်တို့ဖြည့်ရှင်းပေးတာအဲ့အကူကြီးကတော့တော်တော်ဒေါတာချက်လိုက်အဲ့လူရားနေလားဗာလားမင်းသူ့ကိုထိုးတော့ရက်ကွက်လုံးကသူတို့ဝိုင်းလို့တော့လောက်တော့မှလောက်တော့မှာသူတို့မှားနေတာဟုတ်အဲ့ဒါကတော့သိတယ်အဲ့ဒါကိုခုချိန်ကြီးသူတို့ကမပြီးနိုင်ဘူးမှားနေထင်ပြီးတော့ကျွန်တော်တို့ကတော့ပြီးပြီးတော့ညစ်လိုက်กว่าအကြည့်လိုက်တော့အော်ငါးကားလေးချင်းပြီးပါတယ်အော်ငါပြန်လို့လည်းတော့တခုခုဆိုရင်တင်နဲ့မိန်းမကွာအဲ့ဒီပွဲသွားစရာရှိတယ်ပွဲမှာလည်းကိုကမမြင်မပြောင်းနဲ့ကိုဘာသာကိုကိုခင်လိုင်းတို့ပြောပြကိုခင်လိုင်းကတော့ဒေါသကြီးထွက်ပြီးတော့ကဲအဲ့ဒါညီမလေးကိုကြီးရှင်းပေးမယ်ပေါ့ကိုကြီးရတယ်လားအလုပ်ပဲလုပ်မယ်ဆိုပြီးတော့စင်မမတက်တော့မမြင်ပြောင်းဖြစ်သွားပြီးတော့ပြန်တယ်စင်မောကလည်းစင်လာစင်လာမိမရေးတဲ့တိတ်ရှာကြမလို့ဒီမှာတဲ့ဟိုကိုယ်စီကောက်တင်တာဒီမှာပို့စီတောက်တင်ပြီးတဲ့ငါတို့ပုံနေတာဟာအဲ့လိုမျိုးဆိုတိတ်ကြိုက်တာဗောတလဲဟိုကသူ့ကလိုရာဆွဲပြီးတော့ဗောအဲ့လိုမျိုးဆိုတိတ်ကြိုက်တာဗောလို့အဲ့လိုမျိုးလိုရာဆွဲပြီးတော့ရေးတာလိုရာဆွဲပြီးတော့ဒီမလဲမသိရင်ပဲကျွန်တော်တို့အမေဒီလိုမျိုးဗောနော်အမေဒီညနေ9နာရီလောက်ကဘာဖြစ်ပါလဲညာဖြစ်ပါလဲဗောစာလေးလောင်လောင်စီထားလေးရတော့ကျွန်တော်တို့ပုံနေအဲ့လိုတင်ထားတယ်โอ้ปั๊บเล่มาบ่เนาะကျွန်တော်တို့ပုံเนี่ยလေဒါကိုတိတ်ခါချတာတယ်မဟုတ်မမှန်ပေါ့เนาะဟုတ်ခဲ့မှန်ခဲ့ရင်တော့ကျွန်တော်တို့ခံမယ်ဟုတ်တယ်မဟုတ်မမှန်ပြောတာအတွက်ပြီးတော့ကျွန်တော်တို့လည်းသော်ကားတယ်စရိုင်းတာသူအဲ့တော့ဖောက်ဖြစ်တာသူเนาะမှားတာသူကျွန်တော်တို့ကအဆရှော်ကိုယ်ကိုအချက်ခွဲတယ်ဓပုံနဲ့တကွာအဲ့အတွက်ကိုအခုစလုပ်ပြီးပါပြီအခုစပြီပေါ့เนาะအခုစပြီဖြစ်ချင်တော့ဒီနေ့ရှူတင်ပြတ်ပါတယ်ဒါရိုက်တာနေမကောင်းဘူးရှူတင်ပြတ်ပါတယ်အဲ့အတွက်ကိုစပြီးတော့စပြီးလုပ်ပါပြီလို့အဲ့ဒါကိုကိုဘက်ကနားတဲ့ပြိတ္တတွေအောက်မှာ comment ဝင်ကိုဘက်ကဖက်လိုက်တာနဲ့ပြိတ္တတွေကကားမောင်းတဲ့လူတွေဆိုအကုန်သိပါတယ်ဘယ်သူမှားလဲမှန်လဲဆိုအကုန်လုံးဝင်ရေးထားကြတယ်သူ post တင်လိုက်တာနဲ့စရေးတာကစအောက်ကနေဖဲ့တော့တာပဲပြိတ္တတွေကအဲ့တော့တချို့ဟာဆိုလည်းဖြတ်သွားတယ်ဟာလာရောက်ကြတချို့ဟာဆိုလည်းသူကဖြတ်သွားတယ်တူကသူဖြတ်ကြည့်တယ်မနေ့ကတော့မသိဘူးနိုင်ရှာတော့အာယုံကိုမထားဘူးကိုအလုပ်ပါပဲကိုကလည်းအဲ့ post ကို share တဲ့လူက share တာ300ကျော်ရှိတယ်ကျွန်တော်ကဝင်ကြည့်တာလေသူတို့သူတို့မှားတာကိုပြောပြီးတော့ share တဲ့လူတွေကြီးပဲကျွန်တော်တို့ကလည်းဟိုသူတို့ကပြောရမယ်ဆိုရင်ဗျာအဲကျွန်တော်တို့ဒီတရုတ်ဆောင်နေဟုတ်လို့ပေါ့ဗျာမင်းနာမင်းကြီးကျွန်တော်လည်းမင်းနာမင်းကြီးမဟုတ်ပါဘူးဇက်ဖို့ပါဇက်ဖို့ပါဇက်ဖို့အဲအတရုတ်ဆောင်နေမလို့လည်းအမလေးလူတွေကဝိုင်းပြီးတော့ပြောပြကြတာပါဗာညာနဲ့အာဒုက္ခပဲလို့အမှန်တရားဘက်ကနေပြီးတော့ဝိုင်းပြောပြတဲ့လူတွေရေးပြတဲ့လူတွေကသူတို့ကထပ်ပြီးတော့မဲလုတ်လိုက်ပြီစော်ကားလိုက်အဲ့မှာတူတူမဆိုတဲ့တယောက်ကလည်းပြောတယ်တဲ့ရေးထားတယ်တဲ့ကိုကစာဝတ်ဖတ်မကြည့်ရသေးဘူးနိုင်ရှင်ဝိုးတဲ့ပြူးပြူးပြဲပြဲနဲ့ပေါ့နော်ပြောရဆိုတော့ဟုတ်ကဲ့နိုင်ရှင်ကမအိမ်မွေးကလေးကပြူးပါတယ်လို့အဲ့စကားပြောရင်လည်းပြူးပါတယ်မျက်လုံးကလည်းအော်တိုပြူးပါတယ်အဲ့တော့ဒေါသထွက်တော့လည်းပြူးပါတယ်လို့အဲ့တော့မွေးကလေးက original ပြူးတဲ့အတွက်ပြူးပြူးပြဲပြဲပါပဲဒါပေမဲ့သူ့အတော်လောက်တော့ကိုကမပြူးပါဘူးလို့အဲ့ဒါလေးလည်းပြောချင်ပါတယ်နော်ပြီးတော့မနေ့ကနိုင်ရှင်တို့မှန်တဲ့ဘက်ကနေရက်တီပေးတဲ့အဲ့ဒီတက်ရက်ကွက်လုံးက
โอ้คนเนี่ยตาลมีอารมณ์เลยจิตตาปุ๋ยนี่ว่าเลยยังกูเจ้าสุดมาเลยตะเก้กูเจ้าสุดจะน่ะจะไปทัดตัวออกมาจะไปไอ้กูทัดตัวออกมาตะก้าไม่รู้เปล่าหมูมันแน่บักอ่ะตะเก้มันแน่บักอ่ะยัดดีไปล่ะวายวงเปล่าไปดูตะเก้ไอ้กูตะเก้ตะเก้เจ้าสุดเนี่ยตะเก้กูเคาะแกเลยแล้วเอาเลยฉีแกบาเลยอะคูနိုင်ရှင်တို့တင်လိုက်တာ ਨੇ โพสต์ကနိုင်ရှင်တို့တင်တာမဟုတ်เนาะသူတို့ဘက်ကတင်တာไอ้โพสต์ရဲ့အောက်မာတွင်ကိုမှန်တဲ့ဘက်ကပဲအကုန်လိုက်ပြောနေတဲ့ပြိတ္တတွေအကုန်လုံးကိုလည်းကျေးဇူးအများကြီးတင်ပါတယ်အဲ့တော့ဒီဇလန်းကိုအခုစပါပြီလို့အရင်ပြောတာပါကျေးဇူးအများကြီးတင်ပါတယ်ကျမ်းစာရပါတယ်